መጽሐፈ ሕጹጻን ቀዳማዊ ምዕራፍ 7። ወእሉ ደቂቀ ይሳኮር ቶላ ወፉሃ ወያሱብ ወሰምሪ፣ እሉ አርባዕቱ ደቂቀ ይሳኮር። ወደቂቀ ቶላ ኦዚ ወራፍያ ወኢያሪሃ ወኢያአም ወአባስም ወሳሙኤል፣ እሉ እሙንቱ መላእክተ ቤተ አቡሆሙ። ወእሉ ደቂቀ ቶላ ጽኑዓን በኃይል በኵሉ ትውልዶሙ። ወኮነ ኍልቆሙ በመዋዕለ ዳዊት 22600። ወደቂቀ ኦዚ ኢያዝሃል ወሚካኤል ወአብድዩ ወኢዮኤል ወኤስያ፣ እሉ ኀምስቱ ደቂቁ ለኦዚ መላእክት ኵሎሙ። ወምስሌሆሙ በልደቶሙ በቤተ አቡሆሙ ጽኑዓን ወመስተቃትላን በውስተ ጸብእ። ወኮነ ኍልቆሙ ለደቂቀ ኦዚ 3600፣ እስመ አብዝኁ አንስተ ወውሉደ። ወአኀዊሆሙ ለኵሎሙ ቤተ ይሳኮር ጽኑዓን በኃይል 80700 ኮነ መክብበ ኍልቆሙ። ወደቂቀ ብንያምሰ ቤላ ወቤኮር ወኤድሄል፣ እሎንቱ ሠለስቱ። ወደቂቁ ለቤላ ሄሴቦን ወኦዚ ወዓዝኤል ወኢያሪሞት ወኡሪ፣ እሉ ኀምስቱ መላእክተ ቤተ አበዊሆሙ ጽኑዓን በኃይል። ወኮነ ኍልቆሙ 22034። ወደቂቀ ቤኮር ዜሚርያስ ወኢዮአስ ወኤልኤዜር ኤልያና ሒናኢ ወአማርያ ወኢያሪሞት ወአብያ ወአናቶት ወኤልማቴም፣ እሉ ኵሎሙ ደቂቀ ቤኮር። ወኮነ ኍልቈ ልደቶሙ ለደቂቀ ቤኮር ወመላእክተ ቤተ አበዊሆሙ እሉ ጽኑዓን በኃይል 2200። ወወልደ ኤድሄል በለዓን። ወደቂቀ በለዓን ኢዮኤስ ወቤለማ ወኤሁድ ወከናኦን ወዜታን ወተርሴስ ወአኪሳአር፣ እሉ ኵሎሙ ደቂቀ ኤድሄል መላእክተ ቤተ አበዊሆሙ እሉ ጽኑዓን በኃይል 170200 ጽኑዓን እለ ይወፅኡ ለቀትል። ወደቂቀ ዳን አሳም ወአፊም። ወደቂቀ አሳም ሆራ ወአሶም ወልዱ ለአኤር። ወደቂቀ ንፍታሌም ኦዝሄል ወጎሄን ወሰአር ወሰሎም፣ እሉ ደቂቀ ባላ አርባዕቱ። ወደቂቀ ምናሴ አስርኤል ዘወለደት ሎቱ ዕቅብቱ ሶርያዊት ወወለደት ሎቱ ለማኪር አቡሁ ለገለዓድ። ወማኪር ነሥአ ለአፒን ብእሲተ ወለሰፒን፣ ወስማ ለእኅቶን ሞአካ ወስማ ለካልአይታ እኅቶን እልፋድ። ወተወልዳ ላቲ ለእልፋድ አዋልድ። ወወለደት ሞአካ ብእሲቱ ለማኪር ወልደ ወጸውዓ ስሞ ፋሬስ ወስመ እኁሁ ሳሮስ። ወደቂቁ ኡላም ወራቄም ወወልዱ ለኡላም ባዳን፣ እሉ እሙንቱ ደቂቀ ገለዓድ ወልዱ ለማኪር ወልደ ምናሴ። ወእኅቱ መለኬት ወወለደት ወልደ ወጸውዐቶ ስሞ ኤሱድ። ወዓዲ ወለደቶሙ ለአብያዝር ወለማህላን። ወኮኑ ደቂቀ ሳሚራ አኢን ወሰኮን ቂኢያ ወአኒአም፣ እሉ አርባዕቱ። ወደቂቀ ኤፍሬም ሱታላ ወበሬድ ወልዱ ወታኢት ወልዱ ወኤልዓዳ ወልዱ ታክን ወልዱ ወዛባድ ወልዱ ወሱታሌ ወልዱ ወኤዛር ወልዱ ወኢለዓድ ወልዱ ውስተ ምድር እስመ ወረዱ ከመ ይማህርኩ እንስሳሆሙ። ወለሐወ ኤፍሬም አቡሆሙ ብዙኀ መዋዕለ። ወመጽኡ አኀዊሁ ከመ ይናዝዝዎ በእንተ ውሉዱ እለ ተቀትሉ። ወቦአ ወተደመረ ምስለ ብእሲቱ ወፀንሰት ወወለደት ወልደ ወጸውዐት ስሞ ቢሪዓ እስመ በእኪት ተወልደ በቤትየ። ወወለቱ እንተ ስማ ሲአራ። ወበእልክቱ እለ ተርፉ አሕነጸ ቤተሮን ሀገረ ታሕታዊተ። ወላዕላዊተ። ወደቂቀ አዛን ሲአራ ወልዱ ወራፋኢ ወልዱ ወሬሴፍ ወልዱ ወታሌ ወልዱ ወታሃን ወልዱ ወለአዳን ወልዱ አሜሁድ ወልዱ ኤልሳማ ወልዱ ወኖን ወልዱ ወኢሳኢ ወልዱ። ምንባሪሆሙ ወማኅደሪሆሙ ለእሉ ቤቴል ወኵሉ አዕጻዳቲሃ እለ ዐውዳ ዘመንገለ ጽባሕ ዘስሙ ነዓራን መንገለ ዓረብ ሀገር እንተ ስማ ጋዜር ወሴኬም ወኵሉ አዕጻዳቲሃ እስከ ደወለ ጋዛ ወኵሉ አህጉሪሃ እስከ ደወለ ደቂቀ ምናሴ ወቤትሳን ወኵሉ አዕጻዳቲሃ ወሀገረ ታናክ ወኵሉ አዕጻዳቲሃ መግደላ ወኵሉ አዕጻዳቲሃ ወዶር ወኵሉ አዕጻዳቲሃ ወበላድ ወኵሉ አዕጻዳቲሃ። በእላንቱ አህጉር ወአዕጻዳቲሆን ኀደሩ ደቂቀ ዮሴፍ ወልዱ ለእስራኤል ዘተሰምየ ያዕቆብ። ወደቂቀ አሴር ኢያምና ወኢያሱዓ ወኢያሱኢ ወበሪዓ ወሴሬሕ እኅቶሙ። ወደቂቀ በሪዕ ኬቤር ወመልኪኤል። ወዝንቱ መልኪኤል አቡሁ ለቤርዜት። ወኬቤር ወለዶሙ ለኢያፌሌጥ ወለሴሜር ወለኮቴም ወለሶላ እኅቶሙ። ወደቂቁ ለኢያፌሌጥ ፓሴክ ወመብሂል ወአሴት እሉ ደቂቁ ለኢያፌሌጥ። ወደቂቀ ሴሜር አኪ ኡራ ወአጋ ወኦባ ወአራም። ወደቂቀ ኤላም እኁሁ ለሴሜር ሳፍር ወይምና ወሰሌስ ወአማን። ወደቂቀ ሳፍር አርፋሄ ወሱአን ወቤሪ ወይምራ ወባሶር ወኦድ ወሳማ ወሴሊስ ወኢያቴር ወባኤራ። ወደቂቀ ኢያቴር ኢያፌና ወሳፋኢ ወአራ። ወደቂቀ ኡላ አራክ ወኢንሄል ወራስያ። እሉ ኵሎሙ ደቂቀ አሴር መላእክተ ቤተ አበዊሆሙ ኅሩያን ወጽኑዓን በኃይል መላእክት ወመሳፍንት ወኍሉቃን ለቀትል ከመ ይትቃተሉ ዕደው ጽኑዓን 26000።